ତ ଗାଇସ୍, ଆଜି ଆମେ ଯିବା ତାରାତାରିଣୀ। ଦେଖିବା ଭଲ ଅଛି ନା ନାଇଁ। ହେଇଗଲା ଭାଇ, ବ୍ରହ୍ମପୁର ଷ୍ଟେସନ ଦେଖ, ମସ୍ତ ପୁରା ଡେଭଲପ କରିଦେଲେଣି। ରୁହ, ଲାଇନ ଦେଖ କେତେ ଲମ୍ବା ଅଛି। ଯେବେ ଆସିଥିଲି ବୋଲେ କୋଭିଡ ଆଗରୁ ଆସିଥିଲି, ସେଟା ବି କେବେ ସିକ୍ସଥ କ୍ଲାସରେ। ଜୁସ୍ ଦେଖ, ମାତ୍ର 5 ଟଙ୍କାରେ। ଡେଭଲପମେଣ୍ଟ ପରେ କେତେ ବହୁତ ଭଲ ଦେଖାଯାଉଛି ରାତିରେ। ହ୍ୟାଲୋ ଗାଇସ୍, କେମିତି ଅଛ ସମସ୍ତେ? ଆଶା କରେ ସବୁ ଭଲରେ ଅଛ। ଏଇ ଦେଖ, ସମସ୍ତେ ଆଜି ଏତେ ପାଇଁତର ପାଇଁତର ରେଡି ହଉଛେ, କୁଆଡେ ଜାଣିଛ? ଦେଖ, ମମି ବି ଏବେ ଚା ବନଉଛେ। ଏ ମମି ବସି ଚା ବନଉଛେ। ମମି, ଚା କି ପାଇଁ ମମି ବନଉଛ ଏତେ ସକାଳୁ? ପିଇବା ପାଇଁ। ପିଇବା ପାଇଁ ଯେ କୁଆଡେ ଯାଉଛ ଟିକେ କହ। ମମି କହିବେନି ପଳି, ଆମେ ଯାଉଛୁ ତାରାତାରିଣୀ। ଗାଇସ୍, ମୁଁ ଆମର ଠାକୁର ଘର ଦେଖଉଛୁ। ଏଇ ଦେଖ, କିଛି ଦେଖାଯାଉନି ତ, ଟିକେ ଦେଖାଯିବ। ଦେଖାଯିବ, ଦେଖାଯିବ, ଟିକେ କମିଲେ। ଏଇ ଦେଖ, ମା ତାରାତାରିଣୀଙ୍କ ଫଟୋ, ଆମେ ଇଷ୍ଟ ଦେବୀ, ଆଉ ଆମେ ଏବେ ସେଠି ଏକା ଯାଉଛୁ। ତ ଟ୍ରେନ ଚଢ଼ିଲା ପରେ ତମକୁ ଦେଖାଉଛି। ଆକୁ ଦେଖ। ଆଉ ଏଇ ଦେଖ, ଇଏ କେମିତି ଗଡୁଛି। ଉଠରେ। ଆଜି ଲଣ୍ଡା ହେଇଯିବ ସେ। ବେଡ଼ା ଭଙ୍ଗା ମନ୍ଦିର ପୁରା ଚକମକ ହଉଛି। ଆକୁ ଦେଖ, ଆଗରେ ଆଗରେ ଧାଉଁଥିଲା କୁକୁର, ଛୁରୀ ରହିଗଲା। ରାଜୁ, ବ୍ଲଗ କର ରେ। ନେ। ଧ। ଏମିତି, ହଁ। ତ ଆରେ ଦୂରକୁ ନେ, ର, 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 ର। ତ ଗାଇସ୍, ଆଜି ଆମେ ଯିବା ତାରାତାରିଣୀ। ଦେଖିବା ଭଲ ଅଛି ନା ନାଇଁ ମନ୍ଦିର। ମୁଁ ଲଣ୍ଡା ହେଇକି ଆଇବି ଗାଧେଇକି। ଦେଖିବା। ତ ଆମେ ମିଳିବା ନେକ୍ସଟ ବ୍ଲଗରେ। Bye bye. ଆରେ, ଆରେ, ଏଠୁ ଆକା ନେକ୍ସଟ ବ୍ଲଗ। ଛାଡେ, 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 ଛାଡେ। ତ ଗାଇସ୍, ରାଜୁର ବ୍ଲଗ କେମିତି ଥିଲା କହିବ ସବୁ। ଜାଣି ଦେଇଥିଲି। ଏଇ ଦେଖ, ଦୀક્ષା ରେଡି ହେଇକି ବସିଛି। ଏବେ ଆମେ ଟ୍ରେନ ପାଇଁ ଜଗିଛୁ, ଟ୍ରେନ ଆଇଲେ ଯିବୁ। ଏଇଟା ସେ ସେମ୍ ଷ୍ଟେସନ ଯୋଉଟା କି ଲାଷ୍ଟ ଟାଇମ ଆମେ ଯୋଉ ଯାଇଥିଲୁ, ଗୌତମ ସହିତ ଯୋଉ ଯାଇଥିଲୁ ସେଦିନ ଆମେ, ସେଇଦିନ ସେଇ ଷ୍ଟେସନ ଏକା। ତ ସେଇ ଟ୍ରେନଟା ଏକା 3:50ରେ ଦେଖଉଛି ଆସିବ ବୋଲିକି। 3:50ରେ ଆସିବ ଦେଖଉଛି, ସେଟା ଆସିଲେ ଆମେ ଯିବା। ଏଇ ଦେଖ, ଆଙ୍କେ ଏବେ ଚଢି ପକେଇଛେ। ଅପଣ ବାବା ମମି ଭାଇ, ବେଶୀ ଲେଟ୍ କରିଦେଲା ଟ୍ରେନ। 3:50 ଖଣ୍ଡେ ଲେଖିଥିଲା ଯେ କେତେଟାକୁ ଆସିଲା ରେ? 4ଟା। 4:15 ଏମିତି ହେଇଯାଇଥିବ ଆସିଲା ଏବେ। ଏଇ ଦେଖ, ପୁରା ଅନ୍ଧାର ହେଇଛି। ଏଠି ତ ମଜା ଲାଗୁଛି, କାହିଁକି ବୋଇଲେ ସବୁଆଡେ ହ୍ୱାଇଟ ଲାଇଟ, ୟେଲୋ ଲାଇଟ ଲାଗିଛି, ଟିକେ ଭଲ ଲାଗୁଛି। ତ ଜଲ୍ଦି ଯିବା, ତମେ ଭ୍ୟୁ ଏନ୍ଜୟ କର। ପାଲାସା ଟିକେ ଶୋଇ ପକେଇଥିଲି, ବହୁତ ନିଦ ଲାଗିଲା। ଏଇ ଦେଖ, ଟ୍ରେନ ପାଲାସା ପଳେଇ ଆସିଛି। ସକାଳେ ଆମେ ଚା ବିସ୍କୁଟ ଖାଉଛୁ ସବୁ। ଚା ବିସ୍କୁଟ ଟିକେ ଖାଇବା ଆଉ ଜର୍ଣ୍ଣି କଣ୍ଟିନ୍ୟୁ କରିବା। ଦେଖ, ଷ୍ଟେସନକୁ ଆମେ ପଳେଇ ଆସିଛୁ, ସବୁ ଓହ୍ଲେଇ ପଡୁଛେ ଦେଖ। ଆଉ ଯିବା ବହୁତ ଜଲ୍ଦି। ଏପଟେ ଆମର ଅଟୋ କି କଣ ବି ଅଛି ବୋଧେ, ଯିବା। ଚାଲ ସବୁ। ବହୁତ ଡେଭଲପ ହେଇଗଲା ଭାଇ ବ୍ରହ୍ମପୁର ଷ୍ଟେସନ ଦେଖ। ମସ୍ତ ପୁରା ଡେଭଲପ କରିଦେଲେଣି। Boys, we are finally at the destination. ତ ଦେଖିପାରିବେ, ଏଇଟା ତାରାତାରିଣୀ ମନ୍ଦିର ଏଣ୍ଟ୍ରି ରାସ୍ତାଟା ଯୋଉ ଅଛି, ଏଇ ଦେଖିପାରିବେ, ଏଇଠି ଅଛି। ଏଇଠି କିଛି ଅଟୋ ଯାକ ଏଲାଉ ନାହିଁ, ତାଙ୍କର ବସରେ ଯିବା ପାଇଁ ପଡିବ। ତାଙ୍କ ବସ୍ ଦେଖ ପାର୍କ ହେଇକି ଅଛି, ସେପଟେ ଯାଇକି ଟିକେଟ ବନେଇକି ସେ ଭିତରକୁ ଯିବାକୁ ପଡିବ। ତ ଯିବା, ଟିକେଟ ଜଲ୍ଦି କରିଦବା। ଦେଖା ନା ମତେ। ଆଉ କିଛି ସମୟ ପରେ ଲଣ୍ଡା ହବାକୁ ଯାଉଛି। ଚଲୋ। ରାଜୁ। ଯିବା କିରେ? ଯିବାର ଥିଲୁ। ଏଇଠି ଦେଖ, ଏଇ ମାଙ୍କଡଟା ଏଇ ଜୁସ୍ ବୋଟଲ ପିଇକି ବସିଥିଲା। ଜୁସ୍ ପିଇକି ବସିଥିଲା, ପଳେଇଲା ଏବେ ସେପଟ। ଆଉ ଭୋଗ ହେଇଗଲେ ଜଲ୍ଦି ପଳେଇବା। ରାଜୁ ତ ଏବେ ସେଠିକି ଯାଇଛି ମୁଣ୍ଡନ କରିବା ପାଇଁ, ଯୋଉଟା କି ଲଣ୍ଡା ହବା ପାଇଁ ଯାଇଛି। ଏଇ ଯୋଉ ବସ୍ ଦେଖୁଛନ୍ କି, ବସ୍‌ରେ ଯିବା ପାଇଁ ବୋଲିକି ଏଠି ଟିକେଟ କାଟିବାକୁ ପଡ଼ିବ, ଯୋଉଟା କି ଅପ୍ ଆଣ୍ଡ ଡାଉନ୍, ଉପରୁ ଯିବାକୁ ଆସିବାକୁ 40 ଟଙ୍କା। ହଁ, ଦେଖ, ବସ୍ ପଳା ଆସୁଛି, ଜଣେ ଜଣେ ଚଢୁଛେ। ବସ୍ ମାତ୍ର ଭିତରେ କେରକେରା ଥିବ, ଦେଖୁଛ ର। ଯୋଉ ବସ୍‌ରେ କେତେ ଦୂର ଦେଖିବା ପାଇଁ ଚେଷ୍ଟା କରୁଥିଲି, ବାକି ହଉନଥିଲା। ଦେଖ ଋଷିକୁଲ୍ୟା ନଦୀଟା, ଖରା ବୋଲିକି ପାଣି ଶୁଖି ଯାଇଛି ଟିକେ, ବହୁତ ପାଣି ଥିବାର, ବହୁତ ପାଣି। ତ ଏଠି ଏବେ ଚପଲ କାଢିଦବା। ଆଉ ଦେଖ ମନ୍ଦିର ମା ତାରା ତାରିଣୀଙ୍କର, ଦେଖ ଯିବା। ତ ଏଠି ଚପଲ ଜ୍ୟାକେଟ ରଖିଦବା, ଯିବା ମନ୍ଦିରକୁ। ତ ଦେଖ ମନ୍ଦିରରେ କେତେ ଆଜି ଜଷ୍ଟ ନର୍ମାଲ ଡେ କେତେ ଭିଡ ଅଛି ବୋଇଲେ ତମେ ଗେସ୍ କର। ମାଙ୍କର ଯୋଉ ପାଳି, ଯୋଉ ଚାରିଟା ପାଳି ପଡିବ ମାସକୁ, ସେଠି କେତେ ଗହଳି ଥିବ ଦେଖ। ଏଇ ଲାଇନରେ ରୁହ, ଲାଇନ ଦେଖ କେତେ ଲମ୍ବା ଅଛି। ଆଜି ପ୍ରବଳ ଗହଳି, ଆଜି ମେରୁ ସଂକ୍ରାନ୍ତି, ସେଇଥିପାଇଁ ବହୁତ ଗହଳି ଅଛେ। ଆମେ ସବୁ ରହିଗଲୁ। ମମ୍ବା ବାଙ୍ଗ ଦେଖ ସେଠି ଅଛେ, ଏଇ ଦେଖ। କେତେବେଳେ ଗହଳି ସରିବ ଜଣା ନାହିଁ, ଜଗିଛୁ ଲାଇନରେ ସେତେବେଳଠୁ। ଯୋଉ ଗହଳି ଥିଲା ନା ଭିତରେ, ବହୁତ ଗହଳି ଥିଲା। ଆମେ VIP ଠେଲା ପରେ VIP entry ନେଇଗଲୁ। ତ ଦେଖ, ଏବେ ଟିକେ ଫ୍ୟାମିଲି ଫଟୋ ଫଟୋ ସବୁ କାଢିବା। ତ ଗାଇସ୍ ଦେଖ, ସେତେବେଳେ ଯଦି ଆମେ ଲାଇନରେ ରହିଥାନ୍ତୁ, ଏବେ ଯାଏଁ ରହିଥାନ୍ତୁ ଆଗା। ତ ଆମର ତ ଏବେ ଦର୍ଶନ ହେଇଯାଇଛି, ଏବେ ପଳେଇବା ସବୁ ତଳକୁ, ମନ୍ଦିର ତଳକୁ। ଟିକେ ମନ୍ଦିର ଟିକେ ବୁଲିବା, ବୁଲିକିରି ପଳେଇବା। ଏଇଟା ଆମର ପାହାଚ ରାସ୍ତାଟା, ଯୋଉଟା କି ଏଇ କଣ 1000ଟା ପାହାଚ ଅଛି। ହାଲତ ଖରାପ ହବ ଯଦି ସବୁଆଡେ ଆସିଲେ। ତ ଦେଖ, ଭଉଣୀ କୁଆଡେ ଗଲେ, ଦେଖା ଯାଉନି। ହଁ, ଦେଖାଗଲେ। ଦେଖ, ସବୁ ସେଇଠି ଅଛି। ଏ ଦେଖ, ମମ୍ମି ଦୀପ ଲଗେଇବା ପାଇଁ ଯିବେ ଏବେ। ଏ ଋଷିକୁଲ୍ୟା ନଦୀ। ମୁଁ ଯୋଉ ପ୍ରତିବର୍ଷ ଆଇଲେ ସୋମବାର ଆସିବାର, ମଙ୍ଗଳବାର ଦର୍ଶନ କରିବା ପାଇଁ ବୋଲି ସୋମବାର ବସିବାର, ଏଇଠି ଗାଧେଇବାର ଯାଇକି। ନଦୀର ପାଣି ପୁରା ଶୁଖିଗଲାଣି, ପୁରା ଶୁଖିଗଲାଣି, ଅଲମୋଷ୍ଟ ପୁରା। ତ ଭାଇ, ପବନ ତ ଏଇଠି ମସ୍ତ ପୁରା ଆସୁଛି। ତ ଯିବା ଏବେ, ମମ୍ମି ଦୀପ ଲଗେଇଦେଲେ। ଏବେ ଭୈରବୀ ମହାପୁରୁ ପାଖକୁ ଯିବା ପାଇଁ ବୋଲିକି ପ୍ଲାନିଂ ଚାଲିଛି। ସେଠି ଯିବା, କାହିଁକି ନା ଆଜି ମେରୁ ସଂକ୍ରାନ୍ତି, ସେଠି ଯିବା କଥା। ଯିବା ଏବେ, ଦେଖିବା। ବାବାଙ୍କ ଚଲା ପିଉଛି ବୋଧେ, ଚଲା ପିଇବା ଯାଇକି। ଭାଇ ଦେଖ। 2 ସେକେଣ୍ଡ ପାଇଁ ଡର ଲାଗିଲା, ଫୋନ ଝିକି ଦବ ନା କଣ ବୋଲିକି। ତ ଫୋନ ତ ଝିକିଲାନି। ଯିବା, ପାଣି ରିଫିଲ କରିବା ଅଛି, ପାଣି ବୋତଲ ସରିଗଲାଣି। ଏ ଆକୁ ଦେଖ, ଏ ବିରାଟ କୋହଲି ରେ, ବିରାଟ କୋହଲି କ୍ରିକେଟର ଚଷମା ପିନ୍ଧିକି ପଳେଇଲୁ। ଲାଷ୍ଟ ଥଣ୍ଡା ପାଣି ପାଇଁ ବି କେତେ ଗହଳି ଦେଖ। ତ ଯିବା ଏବେ, ଚଷମା ଚପଲ ପିନ୍ଧିବା। ଦେଖ, ବସ୍ ରେଡିରେ ଅଛି, ବସରେ ଜଲ୍ଦି ପଳେଇବା। ଗୋଟେ ପରେ ଗୋଟେ ବସ୍ ଆସୁଛି। ଏ ବସ୍ ଏବେ ଆସିଲା, ସେ ବସ୍ ଏବେ କାଢିବ ଏଠୁ। ତ ଆମେ ପଳେଇବା ଜଲ୍ଦି ସେ ବସ୍‌କୁ। ଆମେ ତଳକୁ ଓହ୍ଲେଇ ସାରିଛୁ। ସବୁଥିରୁ ବେଷ୍ଟ କଥା ହେଲା ଏ ସବୁ ଯାକ ନାଇଁ କି ଇଲେକ୍ଟ୍ରିକ ଗାଡି ଯାକ, ଜାଣିଛ? ଏଇଥିରେ ଇଲେକ୍ଟ୍ରିକ ହେଇପାରେ, ନହେଲେ CNG ହେଇପାରେ, କିନ୍ତୁ ପେଟ୍ରୋଲ ନାହିଁ। ଦେଖ ସବୁ, ଯିବୁ ଏବେ, ଅଟୋ ରେଡିରେ ଅଛି, ଅଟୋରେ ଏବେ ଯିବା ମଣ୍ଡିଳି ମହାପୁରୁ ପାଖକୁ, ଯାହାକି ଭୈରବୀ ମହାପୁରୁ ପାଖକୁ। ତ ଗାଇସ୍, ସେ ପାଖରେ ବିନା ପିଆଜ ରସୁଣର ମିଲ୍ସ ମିଳୁଥିଲା, ସବୁ ଖାଇଲୁ। ଏବେ ଦେଖ, କିଏ ନା ତଟ ସବୁ ଖାଉଛନ୍ତି, ମୁଁ ଖାଇ ପଳାଇଲି। ବସିଥିବା, ତାଙ୍କେ ଆଇଲେ ଯିବା। ଭାଇ, ବହୁତ ଗରମ ହଉଛି ଇଆଡ଼େ, ବ୍ରହ୍ମପୁରରେ ବହୁତ ଗରମ। ଗାଇସ୍, ଫାଇନାଲି ଆମେ ଏବେ ମନ୍ଦିର, ଦେଖ, ଏଇ ଦେଖ, ସେଇଠି ଅଛି ସେଟା ମନ୍ଦିରଟା। ତ ଯିବା, ତମେ ଦେଖ, ଚାଲ ମନ୍ଦିର। ଗାଇସ୍, ଦେଖ, ଆମେ ଏଣ୍ଟ୍ରି ମାରି ଦେଇଛୁ ମନ୍ଦିର ଭିତରକୁ। ମନ୍ଦିର ମାନେ ବହୁତ ଡେଭଲପ କରିଦେଇଛେ। ମୁଁ ଯୋଉ ଲାଷ୍ଟ ଟାଇମ ଯେବେ ଆସିଥିଲି ବୋଇଲେ କୋଭିଡ ଆଗରୁ ଆସିଥିଲି, ସେଟା ବି କେବେ ସିକ୍ସଥ କ୍ଲାସରେ, ସିକ୍ସଥ କ୍ଲାସ ଆଗରେ ଆସିଥିଲି। ଏବେ 12th ସରିଲାନି, ଏବେ ଆସୁଛି ମନ୍ଦିରକୁ। ତ ଏଣ୍ଟ୍ରି ଟିକେଟ ଟା ଇଚ୍ ପର୍ସନ ପାଇଁ 2 ରୁପିଜ ମାତ୍ର, ଦର୍ଶନ ଟିକେଟ ଟା ମନ୍ଦିରର। ବହୁତ ବଢିଆ ମନ୍ଦିର ଏଇଟା। ଦେଖ ଚାଲ। ଯଦି ମନ୍ଦିର ଯାଉଛ ବୋଇଲେ ଫାଷ୍ଟ ଏ ସବୁ ମନ୍ଦିର ବୁଲିବାର ଅଛି, ଯୋଉଟା କି 108ଟି। ଏ ଦେଖ, କିଛି ଏମିତି ରୁମ ରୁମ ହେଇକି 108ଟି ମନ୍ଦିର ଥିବ, ଛୋଟ ଛୋଟ ମନ୍ଦିର। ସବୁ ଜାଗାକୁ ବୁଲିବାକୁ ପଡ଼ିବ। ଲାଷ୍ଟ ବୁଲି ବୁଲି ସେପଟରୁ ସେମିତି ସେ ସାଇଡ ଗଲା ଭିତରେ ଯାଇ ମନ୍ଦିର ତମେ ଏଣ୍ଟ୍ରି କରିପାରିବ। ଏଇ ଦେଖ, ଏଇ ଦେଖ। ତ ଗାଇସ୍, ଏଠୁ ନେଇକି ଶିବଙ୍କର ପ୍ରତ୍ୟେକଟି ଅବତାର ଯାକର ରୂପ ଅଛି ଏଠି, ପ୍ରତ୍ୟେକଟି ଅବତାର। ଆଉ ଗାର୍ଡେନ ତ ପୁରା ବ୍ୟୁଟିଫୁଲି ସଜେଇକି ରଖିଛେ, ଦେଖ, ପୁରା ବ୍ୟୁଟିଫୁଲି ସଜେଇକି ରଖିଛେ। ଏଠୁ ମା କାଳୀଙ୍କର, ଏଇ ଦେଖିପାରୁଥିବେ, ମା କାଳୀଙ୍କର ରୂପ ଦେଖ। ଦେଖ, ଚାଲ ଚାଲ, ଲାଷ୍ଟ କୁ ରାଜୁ ହାର ମାନିଗଲା। ଗୋଡ କାଟୁଛି ବୋଲି ସେତେବେଳଠୁ କାନ୍ଦୁଛି। ପିଲାଟା କେତେ ବି ଚାଲିବ ଏମିତି କୁହ ଗାଇସ୍। ରାଜୁ, ଗୋଡ କାଟୁଛି? ହଁ, ହଉ ଚା, ଜଲ୍ଦି ପଳେଇବା ଘରକୁ। ଗାଇସ୍, ଆମେ ଏବେ ଆସିଲୁ ଯେ ଜଲ୍ଦି ଦର୍ଶନ ହେଇଗଲା। ଦେଖ, ସମସ୍ତେ ଏଠି ବସିଛେ। ବହୁତ ଗୋଡ କାଟିଲାନି, ମୋର ବି ଗୋଡ କାଟୁଛି, ବସିଛୁ। ତ ସରାଉଣ୍ଡିଙ୍ଗସ ଦେଖିଲେ ଏମିତି ଲାଗୁଛି କି ସକାଳ ଟାଇମ ରେ ବହୁତ ଗହଳି ଥିଲା ବୋଧେ। ଏବେ ତ ଫ୍ରି ଦର୍ଶନ ହେଇଗଲା, ସକାଳ ଟାଇମ ରେ ବହୁତ ଗହଳି ଥିଲା, ବହୁତ, ଯାହା ଦେଖିଲେ ଲାଗୁଛି। ଆଉ ଏଠିର ଖେଚେଡି ବହୁତ ପୁରା ଫେମସ ଗାଇସ୍। ଖେଚେଡି ଆଣିବା ପାଇଁ ବାବା ଏବେ ଯାଇଛେ। ଖେଚେଡି ଧରିକି ଆସିଲା ପରେ ଘରକୁ ଯିବା, ମାନେ ଷ୍ଟେସନକୁ ଯିବା। ଏତେ ବଡ ମେଳାରେ ମତେ ସବୁଥିରୁ ଜିନିଷ କୋଉଟା ମତେ ବହୁତ ଭଲ ଲାଗିଲା, ମାନେ ଏଇଟା, ଏ ମ୍ୟାଙ୍ଗୋ ଜୁସ୍। ଦେଖ, ମାତ୍ର 5 ଟଙ୍କାରେ, 5 ଟଙ୍କାରେ ଗୁଆଭା ଜୁସ୍, ମ୍ୟାଙ୍ଗୋ ଜୁସ୍ ସବୁ କିଣିଦେଲେ। ସବୁ ରାସନା ପାଣି ଯାକ, ସବୁ ରାସନା ପାଣି। ସେଇଥିପାଇଁ ମୁଁ ଭାବୁଛି 5 ଟଙ୍କା କି ପାଇଁ ବୋଲିକି। ନା ନା, ଭଲ ନାହିଁ, କିଛି ଭଲ ନାହିଁ, ରାସନା ପାଣି। Lychee flavour. ଏବେ ଘର ପାଇଁ ଭୋଗ କିଣା ହଉଛି। ଦେଖ, ଅଲ ମିକ୍ସ କିଲୋ କେତେ ଟଙ୍କା ଥାଉଛି। ଆଉ ଇଏ ବି ଏବେ ଥକି ଗଲାଣି ଚାଲି ଚାଲି ପୁରା। ଆକୁ ତ ପୁରା ଖୁସି, ପେନ୍ ଗୋଟେ କିଣା ହେଇଗଲା, ଯୋଉ ଜିନିଷ ଦରକାର ସେ ଜିନିଷ କିଣା ହେଇଗଲା, ଆକୁ ଏବେ ପୁରା ଖୁସି ହେ। ରୟାଲ ଏନଫିଲ୍ଡ ର ଟୋପି ଆହୁରି କିଣିଦେଲା। ଷ୍ଟେସନ ପଳେଇ ଆଇଛୁ, ହେଲେ ଅଟୋରେ ଦେଖ ଏବେ କେତେ ଜଣ ବାହାରିବେ। ଦେଖ ଭାଇ, ଜାକି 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 ବହି ଯାଇଥିଲେ ଏତେ ଜଣ ପୁରା। ଆଉ ଗୋଳନ୍ଥରା ଷ୍ଟେସନ ପଳେଇ ଆଇଛୁ। ଷ୍ଟେସନ ତ ପୁରା ଡେଭଲପ ହେଇଛି। ଆଜି ଯେତିକି ଜିନିଷ ଦେଖିଲି ସବୁ ଯାକ ଡେଭଲପ ହେଇକି ଅଛି। ତ ଟିକେ ରେଷ୍ଟ ନବା, ରେଷ୍ଟ ନେଇକି ଟ୍ରେନ ବହୁତ ଟାଇମ ଅଛି, ଟିକେ ରେଷ୍ଟ ନବା, ତାପରେ ଯିବା। ଗାଇସ୍, କୋଉ ଲେଭେଲ ର ଗରମ ହଉଛି। ମୁଁ କହିଲି, ଆମେ ଟ୍ରାକ୍ଟରରେ ମିଳିବା ବୋଲିକି, ମୋର ସାଙ୍ଗ ବାଡ଼େଇଲା। ଲଣ୍ଡା ହେଲା, ମୁଁ ବି ଲଣ୍ଡା ହେଇଛି। ଆଉ ମୁଁ କହିଥିଲି ଲାଷ୍ଟ ଦିନରେ ମୁଁ ଲଣ୍ଡା ହେବି ବୋଲି କହିଥିଲି, ମୁଁ ଲଣ୍ଡା ହେଇକି ବାଡ଼େଇଲି। ଆଉ ତମ ପାଇଁ ଗୋଟେ ସରପ୍ରାଇଜ ଅଛି, ପେନ୍ ଅଛି, ପେନ୍ ପିଠିର କଣ। ଟ୍ରେନରେ ଦେଖା ହବ, ଟ୍ରେନରେ ଦେଖି। ଟ୍ରେନରେ ଦେଖିବା, ବାଏ ବାଏ। ଡେଭଲପ ହେଇଯାଇଛି, ବହୁତ ଡେଭଲପ ହେଇଯାଇଛି। ଏଇଟା କଣ ଗୁଡ୍ ଟ୍ରେନ ଗଲା। ବାକି ଏଇଟା ଗୋଳନ୍ଥରା ତ ଏଇଟା ପୁରା କମନ। ଗୋଳନ୍ଥରାରେ ପ୍ରତି 3 ମିନିଟକୁ, 4 ମିନିଟକୁ ଗୋଟେ ଗୋଟେ ଗୁଡ୍ସ ଟ୍ରେନ ଯିବାର ଦେଖିପାରିବ ତମେ। ପୁରା କମନ ଗୋଳନ୍ଥରାରେ ଏଇଟା। ଆଉ ବାକି ଆମର ଟ୍ରେନ ଆଇବା ପାଇଁ ଆହୁରି ପାଖାପାଖି 40 ମିନିଟ ଅଛି। ତ ପ୍ଲାଟଫର୍ମ ନମ୍ବର 2ରେ ଆଇବ, ଯୋଉଟା ସେପଟ ସାଇଡ୍ ଅଛି, ଗୁଡ୍ସ ଟ୍ରେନ ଯୋଉ ଯାଉଛି ସେଇଠି ଆସିବ। ଯିବା, ସେଇଠି ଯିବା। ତ ଟ୍ରେନ ଆଇଲା ପରେ ତମ ସହିତ ମିଶୁଛୁ। ତାଙ୍କେ ହାଟବାଙ୍କି ପଳେଇବେ ମମି ଆଙ୍କେ। ଆମେ ତ ପିକେଡିରେ ଏବେ ଓହ୍ଲେଇ ପଡିଲୁ ସବୁ, କାହିଁକି ନା କାଲି ତାଙ୍କ ସମସ୍ତଙ୍କର ସ୍କୁଲ ଅଛି। ତ ଯିବା ଏବେ। ଦେଖ ଗାଇସ୍, ଆମ ପାରଲାଖେମୁଣ୍ଡି ଷ୍ଟେସନ ଡେଭଲପମେଣ୍ଟ ପରେ କେତେ ବହୁତ ଭଲ ଦେଖାଯାଉଛି ରାତିରେ।